Good morning. ଆମର ଆଜି ହେଇଛି କାଏ ଚକୁଳିଟା? ଚକୁଳି ବୋଲ ତ। ଚକୁଳି ପାପା। ଇଏ ଖାଇବ। ହାଇ କରିଦେ। ହାଇ କର। ହାଇ କର। ଦେଖେଇଦେମି, ହାଇ କର। ହାଇ। ଦେଖେ ମାମୁ। ଏଟା ହଉଛେ ବରି, ଦାଏଲ୍, ମୁନଗା, ଚିପ୍ସ, ପୁଟଲ ଆଲୁ, ଏଟା ଟିକେ ଆଚାର। କିଟା ହଇ ପୂଜା କେ ଗାଁ ବସୁନି? ଭେଣ୍ଡି ତୁଲବା କେନେ ଆଜକା? ନମଃ। ନମଃ। ଧନିଆ ପତର କେ ପୁରା। ହଁ, ହେଟା ତ ବୋଲଛେଁ। ଆମର ଚାଲିଛେ ଗେଁଠି ବେଟା ହେବା କାମ। ବାବୁ, ପଡ଼ି ଯିବୁ ରେ। ଏ ପୂଜା, ଆନ ପୂଜା, ଆନ ପୂଜା। ଆ ଇଆଡ଼େ। ହେ ଦେ, ପଡଲା, ପଡଲା, ପଡଲା। କୁକୁର ଅଛେ, ଭୌ-ଭୌଛେ। ଏ, ଆଜ୍ କାଁ ବୋଲତା ମୋର୍ ମା କହନ? ପୂଜା ଘରର କାମ କିନି ଦୁଇଟା ରଜା ଆର୍ ଦୁଇଟା କୁଲି। ତମ ଘରର ସୁରମା ଦୁଇଟା ରାଜା ଖାଇଛି। ରାଜା ବୋଲସନ୍ କାଜି ଗୋ? ହେଁ? ବନି ଦେବେ କାହାକୁ? Good evening. ଆମର ଦେଖ ସନ୍ଧ୍ୟା ଟାଇମରେ ବସିଛେ ଚାଏ ଭୁଜା ସାଙ୍ଗେ ଖାଏମା। ମା ଭୁଜା ଭାଜି ଦେଇଛେ ବାପାକେ, ତ ଦୁଇଟା ଖାଏମା। ଚଣା ଆଲୁ ଏଥି ସିଝା ହେଇଯାଇଛେ। ଏଥି ବସିଛେ ଦାଏଲ୍ ଖଡିବା, ଏଟା ସିଝି ଯାଇଛେ, ତରକାରୀ ହେବା। ଭାତ ହେଇ ସାରିଲାନ। ଟାଇମ୍ ହଉଛେ ରାତି 10:30। ମତେ ଦେ। ହେଟା ମୋର୍ ସେ କ୍ରିମ୍ ଆନିଛେ ହେଟା। ଚାରେ ଇ ଲୋକ୍‌କେ ଯେବେ ଝୁମରା ଲାଗ୍ବା, ତାପରେ ଶୁଇ ଯାଇଥିବା। କାଣା? କାଁ ଚୁକୁଡ଼ି? ଆଉ ଚୁକୁଡ଼ି କାଣା ଖେଲବୁ ତୁଇ?